ܒܫܠܡܐ ܥܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܡܢܕܪܫ ܬܦܩ ܠܢ ܒܝܘܟܘܢ ܓܘ ܕܪܫܐ ܕܡܢܘܝܘܬܐ ܣܕܪܐ ܫܬܝܬܝܐ. ܐܝܬܠܢ ܡܠܘܐܐ ܚܕܬܐ، ܡܫܘܚܬܐ ܕܪܘܫܡܐ، ܚܙܝܬܘܢ ܓܘ ܦܐܬܐ ܕ208. ܓܘ ܕܐܗܐ ܡܠܘܐܐ ܐܝܬܠܢ ܚܫܚܬ̈ܐ ܚܕܬ̈ܐ. ܝܠܗ ܡܫܘܚܬܐ ܕܪܘܫܡܐ. ܡܫܘܚܬܐ ܕܪܘܫܡܐ ܝܠܗ ܦܚܡܘܬܐ ܒܝܢ ܬܪܬܝ ܟܢܘܫܝܬ̈ܐ ܡܢ ܡܫܘܚܝܬ̈ܐ ܓܘ ܪܘܫܡܐ، ܕܪܟܬܐ ܒܪܩܘܒܠܝܬܐ ܡܫܘܚܬܐ 3 ܣܢܬܝܡܬܪ̈ܐ ܠܚܕ ܒܣܘܟܠܐ. ܟܠ 3 ܣܢܬܝܡܬܪ̈ܐ ܥܠ ܪܘܫܡܐ ܛܦܣܢ 1 ܡܬܪܐ ܡܢ ܝܘܪܟܐ ܫܪܝܪܐ. ܟܠ 3 ܣܢܬܝܡܬܪ̈ܐ ܡܢ ܪܘܫܡܐ ܛܦܣܢ 1 ܡܬܪܐ ܡܢ ܝܘܪܟܐ ܫܪܝܪܐ. ܐܝܬܠܢ ܕܪܟܬܐ ܐܝܐ ܕܪܟܬܐ ܒܐܡܪܐ ܝܠܗ ܡܫܘܚܬܐ ܕܪܘܫܡܐ، ܡܫܘܚܬܐ ܕܪܘܫܡܐ 3 ܣܢܬܝܡܬܪ̈ܐ ܥܠ 1 ܡܬܪܐ. ܝܥܢܝ ܟܠ 3 ܣܢܬܝܡܬܪ̈ܐ، ܟܠ 3 ܣܢܬܝܡܬܪ̈ܐ، ܟܠ 3 ܣܢܬܝܡܬܪ̈ܐ ܓܘ ܪܘܫܡܐ ܒܪܩܘܒܠ ܕܝܗ ܝܠܗ 1 ܡܬܪܐ ܡܢ ܝܘܪܟܐ ܫܪܝܪܐ. ܠܐܟܐ ܐܝܬܠܢ ܐܫܟܚ ܝܘܪܟܐ ܕܕܪܟܬܐ، ܓܘ ܪܘܫܡܐ ܡܦܠܚ ܡܫܘܚܬܐ ܕܪܘܫܡܐ ܡܫܟܚܬ ܝܘܪܟܐ ܕܕܪܟܬܐ. ܝܘܪܟܐ ܕܕܪܟܬܐ ܫܪܝܪܐ. ܘܠܗ ܝܠܗ ܝܘܪܟܐ ܕܣܘܪܛܐ. ܫܘܐ 5 ܣܢܬܝܡܬܪ̈ܐ. ܝܠܘܦ̈ܢ ܚܒܝܒ̈ܐ، ܩܐ ܫܪܝܬܐ ܕܗܕܟܐ ܫܘܐܠ̈ܐ، ܩܐ ܫܪܝܬܐ ܕܗܕܟܐ ܫܘܐܠ̈ܐ، ܡܢܕܝ ܩܕܡܝܐ، ܡܢܕܝ ܩܕܡܝܐ ܒܟܬܒܚ ܡܫܘܚܬܐ ܕܪܘܫܡܐ، ܡܫܘܚܬܐ ܕܪܘܫܡܐ ܕܐܗܐ ܕܪܟܬܐ. ܡܫܘܚܬܐ ܕܪܘܫܡܐ ܫܘܐ. ܚܕ ܡܥܝܪܢܘܬܐ ܩܕ ܝܕܥܝܬܘܢ ܝܠܘܦ̈ܢ ܚܒܝܒ̈ܐ، ܡܫܘܚܬܐ ܕܪܘܫܡܐ ܗܡܫܐ ܝܬܝܐ ܓܘ ܫܘܐܠܐ ܥܠ ܨܘܪܬܐ ܕܦܚܡܘܬܐ، ܥܠ ܨܘܪܬܐ ܕܬܘܪܐ. ܝܬܝܐ ܥܠ ܨܘܪܬܐ ܕܬܘܪܐ. ܡܫܘܚܬܐ ܕܪܘܫܡܐ ܫܘܐ ܝܘܪܟܐ ܕܣܘܪܛܐ ܥܠ ܝܘܪܟܐ ܫܪܝܪܐ. ܐܝܐ ܗܡܫܐ ܗܘܝܐ ܠܒܠܘܟܘܢ، ܟܬܒܝܬܘܢ ܠܗ ܘܝܠܦܝܬܘܢ ܠܗ. ܡܫܘܚܬܐ ܕܪܘܫܡܐ ܫܘܐ ܝܘܪܟܐ ܕܣܘܪܛܐ ܥܠ ܝܘܪܟܐ ܫܪܝܪܐ. ܕܝܗ ܒܐܬܚ، ܡܫܘܚܬܐ ܕܪܘܫܡܐ ܟܡܐ ܝܠܗ ܗܝܠܠܢ؟ ܗܝܠܠܢ ܝܠܗ 3 ܣܢܬܝܡܬܪ̈ܐ ܥܠ 1. ܡܐܟ ܕܐܡܝܪܝ ܩܐܠܘܟܘܢ، ܡܫܘܚܬܐ ܕܪܘܫܡܐ ܗܡܫܐ ܝܬܝܐ ܥܠ ܨܘܪܬܐ ܕܬܘܪܐ. 3 ܥܠ 1 ܝܠܗ ܚܕ ܡܢ ܕܐܢܝ ܐܘܪ̈ܚܬܐ ܕܟܬܒܬܐ ܕܦܚܡܘܬܐ. 3 ܠ1. ܫܘܐ ܝܘܪܟܐ ܕܣܘܪܛܐ ܗܘܠܗ ܗܝܠܠܢ 5. ܡܘ ܒܥܐ ܡܢܢ؟ ܝܘܪܟܐ ܫܪܝܪܐ. ܝܘܪܟܐ ܫܪܝܪܐ ܝܠܗ ܬܠܝܩܐ. ܝܘܪܟܐ ܫܪܝܪܐ ܝܠܗ ܬܠܝܩܐ. ܣܡܟܬ. ܐܕܝܐ ܗܕܟܐ ܫܘܐܠܐ ܫܩܝܠܚ ܠܗ ܓܘ ܡܠܘܐܐ ܕܩܕܡ ܥܕܢܐ، ܐܝܬܠܢ ܣܡܟܬ. ܒܝܬ، ܬܠܬܐ، ܫܒܥܐ، ܚܕ، ܒܝܬ، ܚܡܫܐ. ܕܝܐ ܣܡܟܬ ܒܝܬ ܬܠܬܐ ܫܒܥܐ ܚܡܫܐ ܝܠܗ ܬܩܘܠܬܐ ܕܥܘܦܦܐ. ܬܩܘܠܬܐ ܕܥܘܦܦܐ ܡܦܠܚܚ ܓܘܗ ܕܝܐ ܕܝܠܝܬܐ ܕܦܠܝܓܘܬܐ، ܡܙܝܕܚ ܠܬܪܝ ܡܪ̈ܙܢܐ، ܦܠܚ ܘܡܢܝܢܐ ܕܝܠܗ ܡܢ ܡܫܚܠܦܢܐ، ܦܝܫܐ ܬܠܬܐ ܡܢ ܬܠܬܐ ܐܙܐ، ܣܡܟܬ ܫܒܥܐ، ܚܡܫܐ ܦܠܚ ܬܪܝ، ܬܠܬܐ. ܚܡܫܐ ܦܠܚ ܬܠܬܐ. ܚܡܫܐ. ܟܡܐ ܬܠܬܐ ܐܝܒܗ؟ ܚܡܫܐ ܐܝܒܗ. ܚܕ. ܘܟܡܐ ܒܙܝܕܝ؟ ܬܪܝ ܥܠ ܬܠܬܐ. ܬܪܝ ܥܠ ܬܠܬܐ ܡܬܪ̈ܐ. ܝܥܢܝ ܝܘܪܟܐ ܐܗܐ ܕܪܟܬܐ ܫܪܝܪܐ ܝܠܗ 1 ܡܬܪܐ ܘܬܪܝ ܠܬܠܬܐ. ܝܠܗ 1 ܡܬܪܐ ܘܬܪܝ ܠܬܠܬܐ، ܝܥܢܝ ܩܘܪܒܐܝܬ 1 ܡܬܪܐ ܘ67 ܣܢܬܝܡܬܪ̈ܐ. ܕܝܐ ܒܐܙܚ ܠܕܘܪܫܐ. ܐܝܬܠܢ ܕܘܪܫܐ ܐܫܟܚ ܪܚܩܘܬܐ ܓܢܝܣܬܐ. ܐܫܟܚ ܪܚܩܘܬܐ ܓܢܝܣܬܐ، ܘܠܗ ܝܠܗ ܠܐܟܐ ܐܪܒܥܐ. ܡܫܘܚܬܐ 1 ܣܢܬܝܡܬܪܐ 8 ܡܬܪ̈ܐ. ܝܘܪܟܐ ܣܘܪܛܐ ܝܠܗ 3 ܣܢܬܝܡܬܪ̈ܐ. ܝܘܪܟܐ ܫܪܝܪܐ ܝܠܗ ܬܠܝܩܐ ܡܬܪ̈ܐ. ܠܐܟܐ ܫܘܐܠܐ ܛܠܒܐ ܝܠܗ ܡܢܢ ܐܫܟܚ ܠܪܚܩܘܬܐ ܓܢܝܣܬܐ، ܗܝܠܗ ܝܠܗ ܡܫܘܚܬܐ 1 ܥܠ 8، ܝܘܪܟܐ ܕܣܘܪܛܐ 3 ܣܢܬܝܡܬܪ̈ܐ، ܝܘܪܟܐ ܫܪܝܪܐ ܟܡܐ ܝܠܗ؟ ܕܝܐ ܟܬܒܚ ܠܗ ܡܫܘܚܬܐ ܕܪܘܫܡܐ، ܟܬܒܚ ܠܗ ܡܫܘܚܬܐ ܕܪܘܫܡܐ. ܡܫܘܚܬܐ ܕܪܘܫܡܐ ܫܘܐ ܝܘܪܟܐ ܣܘܪܛܐ ܥܠ ܝܘܪܟܐ ܫܪܝܪܐ. ܡܐܟ ܕܐܡܝܪܝ ܩܐܠܘܟܘܢ ܝܠܘܦܢ ܚܒܝܒ̈ܐ، ܡܫܘܚܬܐ ܕܪܘܫܡܐ ܗܡܫܐ ܝܬܝܐ ܐܝܟ ܦܚܡܐ، ܐܝܟ ܬܘܪܐ. ܘܠܐܟܐ ܐܝܬܠܢ ܡܫܘܚܬܐ ܕܪܘܫܡܐ 1 ܠ8، ܟܬܒܚ ܠܗ ܠܐܟܐ 1 ܥܠ 8 ܫܘܐ، ܐܘܐ ܝܠܗ ܣܪܛ ܬܘܪܐ. ܝܘܪܟܐ ܕܣܘܪܛܐ ܗܘܠܗ ܗܝܠܠܢ 3. ܝܘܪܟܐ ܫܪܝܪܐ ܝܠܗ ܬܠܝܩܐ. ܐܕܝܐ ܫܘܐܠܢ ܦܝܫܠܗ: 1 ܠ8 ܫܘܐ 3 ܣܡܟܬ. 1 ܠ8 ܫܘܐ 3 ܣܡܟܬ. ܐܟܐ ܡܦܠܚܚ ܥܘܦܦܐ ܩܛܪܝܐ. ܡܦܠܚܚ ܥܘܦܦܐ ܩܛܪܝܐ. ܣܡܟܬ ܒܝܬ 1 ܫܘܐ 3 ܒܝܬ 8. ܣܡܟܬ ܒܝܬ 1، 3 ܒܝܬ 8. ܐܝܐ ܡܨܚ ܫܪܚ ܠܗ، 3 ܒܝܬ 8، 24. ܣܡܟܬ ܒܝܬ 1 ܫܘܐ 3 ܒܝܬ 8، 24. ܠܐܟܐ ܝܠܘܦܢ ܚܒܝܒ̈ܐ ܐܝܬܠܢ ܕܝܠܝܬܐ ܕܦܠܝܓܘܬܐ، ܕܝܠܝܬܐ ܕܦܠܝܓܘܬܐ ܡܦܠܚܚ ܠܗ ܡܢ ܕܝܗ ܡܙܝܕܬܐ ܕܦܠܚ ܠܬܪܝܢ ܡܪ̈ܙܢܐ. ܡܙܝܕܚ ܦܠܚ ܠܬܪܝܢ ܡܪ̈ܙܢܐ، ܘܡܢ ܕܦܠܚ ܡܙܝܕܚ ܗܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ. ܠܐܟܐ 1، ܐܦ ܠܐܟܐ ܡܙܝܕܚ 1. ܣܡܟܬ ܦܝܫܐ ܒܓܢܗ ܕܝܗ، 1 ܡܢ 1 ܒܐܙܠ. ܣܡܟܬ ܫܘܐ 24 ܦܠܚ 1 ܫܘܐ 24. ܝܥܢܝ ܠܐܟܐ ܐܝܬܠܢ ܝܘܪܟܐ ܫܪܝܪܐ ܝܠܗ 24 ܡܬܪ̈ܐ. 24 ܡܬܪ̈ܐ. ܚܙܝܬܘܢ ܝܠܘܦܢ ܚܒܝܒ̈ܐ، ܝܘܪܟܐ ܕܣܘܪܛܐ، ܝܥܢܝ ܓܘ رسم، ܓܘ ܫܟܠܐ، ܝܗܘܐ 3 ܣܢܬܝܡܬܪ̈ܐ. ܒܣ ܝܘܪܟܐ ܕܝܗ ܫܪܝܪܐ، ܝܘܪܟܐ ܫܪܝܪܐ ܦܠܛܐ ܝܠܗ 24 ܡܬܪ̈ܐ. ܐܙܠܚ ܠܚܕ ܛܘܦܣܐ ܐܚܪܢܐ. ܝܠܗ ܕ5. ܡܫܘܚܬܐ ܝܠܗ 2 ܣܢܬܝܡܬܪ̈ܐ، 7 ܡܬܪ̈ܐ. ܝܘܪܟܐ ܣܘܪܛܐ 8 ܣܢܬܝܡܬܪ̈ܐ. ܘܐܝܬܠܢ ܝܘܪܟܐ ܫܪܝܪܐ ܝܠܗ ܡܬܪ̈ܐ ܝܠܗ ܠܢ. ܠܐܟܐ ܝܠܘܦܢ ܚܒܝܒ̈ܐ ܗܪ ܡܦܠܚܚ ܗܪ ܐܝ ܐܘܪܚܐ، ܗܘܠܗ ܝܠܗ ܠܢ ܡܫܘܚܬܐ ܕܪܘܫܡܐ 2 ܠ7، ܘܐܝܬܠܢ ܝܘܪܟܐ ܕܣܘܪܛܐ 8 ܣܢܬܝܡܬܪ̈ܐ، ܒܥܐ ܡܢܢ ܝܘܪܟܐ ܫܪܝܪܐ. ܝܘܪܟܐ ܫܪܝܪܐ. ܡܢܕܝ ܩܕܡܝܐ ܒܟܬܒܚ ܡܫܘܚܬܐ ܕܪܘܫܡܐ. ܡܫܘܚܬܐ ܕܪܘܫܡܐ ܫܘܐ ܝܘܪܟܐ ܕܣܘܪܛܐ. ܝܘܪܟܐ ܕܣܘܪܛܐ ܝܥܢܝ ܝܘܪܟܐ ܕܐܗܐ ܐܣܟܝܡܐ، ܝܘܪܟܐ ܕܐܗܐ ܐܣܟܝܡܐ على الورقة. أكيد ܐܝܓܗ ܕܪܣܡܚ ܚܕ ܡܢܕܝ ܪܫ ܚܕ ورقة، ܝܠܗ ܒܣܢܬܝܡܬܪ̈ܐ، ܝܠܗ ܒܣܢܬܝܡܬܪ̈ܐ. ܒܣ ܐܝܓܗ ܕܡܫܚܠܦܚ ܠܗ ܥܒܕܚ ܠܗ ܝܘܪܟܐ ܫܪܝܪܐ، ܐܝ ܥܕܢܐ ܡܫܚܠܘܦܐ ܝܠܗ، ܦܝܫܐ ܝܠܗ ܒܡܬܪ̈ܐ. ܘܝܘܪܟܐ ܕܣܘܪܛܐ ܥܠ ܝܘܪܟܐ ܫܪܝܪܐ. ܕܝܗ ܐܬܚ ܡܫܘܚܬܐ ܕܪܘܫܡܐ، ܟܡܐ ܝܠܗ ܗܝܠܐ ܠܢ ܓܘ ܫܘܐܠܢ، ܡܫܘܚܬܐ ܕܪܘܫܡܐ 2 ܥܠ 7. ܡܐܟ ܕܐܡܝܪܝ ܩܐܠܘܟܘܢ ܝܠܘܦ̈ܐ، ܡܫܘܚܬܐ ܕܪܘܫܡܐ ܗܡܫܐ ܝܬܝܐ ܥܠ ܨܘܪܬܐ ܕܬܘܪܐ، ܥܠ ܨܘܪܬܐ ܕܬܘܪܐ، ܨܘܪܬܐ ܕܦܚܡܐ. ܡܫܘܚܬܐ ܕܪܘܫܡܐ ܝܠܗ 2 ܥܠ 7 ܫܘܐ ܣܪܛܐ. ܝܘܪܟܐ ܕܣܘܪܛܐ ܗܝܠܐ ܝܠܗ 8، ܘܝܘܪܟܐ ܫܪܝܪܐ ܝܠܗ ܬܠܝܩܐ، ܡܨܚ ܟܬܒܚ ܨܕܐ. ܐܕܝܐ ܐܝܬܠܢ ܥܘܦܦܐ ܩܛܪܝܐ، ܐܡܪܚ ܨܕܐ، ܨܕܐ ܒܝܬ 2 ܫܘܐ 8 ܒܝܬ 7. ܐܕܝܐ ܐܝܬܠܢ ܨܕܐ ܒܝܬ 2 ܫܘܐ 8 ܒܝܬ 7، 56. ܠܐܟܐ ܦܠܛ ܠܗ ܩܐܠܢ ܕܝܠܝܬܐ ܕܥܘܦܦܐ. ܕܝܠܝܬܐ ܕܥܘܦܦܐ ܐܡܝܪܢ ܡܨܚ ܡܦܠܚܚ ܡܢ ܕܝܗ ܦܠܝܓܘܬܐ، ܡܙܝܕܬܐ ܕܦܠܝܓܘܬܐ ܠܬܪܝ ܡܪ̈ܙܢܐ. ܘܡܢ ܕܝܗ ܐܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ. ܦܝܫܐ ܝܠܗ ܨܕܐ ܒܓܢܗ ܕܝܗ، ܨܕܐ ܫܘܐ 56 ܦܠܚ 2، 28. ܠܐܟܐ ܐܝܬܠܢ ܝܘܪܟܐ ܫܪܝܪܐ ܝܠܗ 28 ܡܬܪ̈ܐ. ܘܬܘܢ ܚܙܝܐ ܠܐܟܐ ܝܠܘܦ̈ܢ ܚܒܝܒ̈ܐ، ܝܘܪܟܐ ܕܣܘܪܛܐ ܥܠ ܘܪܩܐ ܐܝܓܗ ܕܪܣܡܚ، ܐܢ ܗܘܐ ܚܕ ܪܘܫܡܐ ܪܣܡܚ ܠܗ ܥܠ ܘܪܩܐ، ܝܠܗ ܒܣܢܬܝܡܬܪ̈ܐ، 8 ܣܢܬܝܡܬܪ̈ܐ. ܒܣ ܐܝܓܗ ܕܗܘܐ ܝܘܪܟܐ ܫܪܝܪܐ، ܡܫܚܠܦܚ ܠܗ ܠܝܘܪܟܐ ܫܪܝܪܐ، ܦܠܛ ܠܢ 28 ܡܬܪ̈ܐ. ܐܙܚ. ܕܝܗ ܝܠܘܦ̈ܢ ܚܒܝܒ̈ܐ، ܐܙܚ ܠܚܕ ܡܠܘܐܐ ܐܚܪܢܐ، ܫܩܠܚ ܚܕ ܡܠܘܐܐ ܐܚܪܢܐ. ܫܩܠܚ ܚܕ ܡܠܘܐܐ ܐܚܪܢܐ ܓܘ ܦܬܐ ܕ213، ܡܠܘܐܢ ܝܠܗ ܒܘܨܠܐ ܡܕܐܬܐ. ܒܘܨܪܐ ܘܡܕܐܬܐ. ܒܘܨܪܐ ܪܒܐ ܓܗ̈ܐ ܝܘܚ ܫܡܝܥܐ ܠܗ، ܪܒܐ ܓܗ̈ܐ ܐܝܓܗ ܕܚܙܚ ܚܕ محل ܕܡܙܒܘܢܐ ܓܘܠ̈ܐ ܟܬܝܒܐ ܐܠܗ ܕܝܗ تخفيضات، ܝܢ sale. ܐܘܐ ܝܠܗ ܒܘܨܪܐ. ܝܥܢܝ ܐܝܓܗ ܕܝܬܐ ܙܒܢܬ ܚܕ ܡܢܕܝ، ܒܝܡܪܝ ܠܘܟ ܗܕܟܐ ܡܢ 100 ܝܠܗ ܨܠܝܐ ܡܛܝܡܐ ܕܝܗ. ܐܘܐ ܝܡܪܝ ܠܗ ܒܘܨܪܐ. ܘܐܝܬܠܢ ܡܕܐܬܐ، ܡܕܐܬܐ ܝܠܗ بالعكس، ܡܕܐܬܐ ܝܠܗ ضريبة، ܝܠܗ ܡܙܝܕܬܐ. ܝܥܢܝ ܐܝܓܗ ܕܝܬܐ ܙܒܢܬ ܚܕ ܡܢܕܝ ܡܢ ܚܕ ܫܘܩܐ، ܡܙܝܕܝ ܠܗ ܙܘܙ̈ܐ ܐܠܗ، ܒܠܟܐ 1000، ܒܠܟܐ 2000. ܐܝܐ ܝܠܗ ܡܕܐܬܐ. ܕܝܗ ܒܝܠܦܚ ܓܘ ܕܐܗܐ ܡܠܘܐܐ، ܕܐܟܝ ܒܫܪܚ ܫܘܐܠܐ ܕܚܫܒܢܚ ܦܚܡܘܬܐ ܕܒܘܨܪܐ، ܦܚܡܘܬܐ ܕܡܕܐܬܐ. ܕܝܗ ܛܘܦܣܐ ܩܕܡܝܐ، ܐܝܬܠܢ ܒܥܐ ܠܗ ܢܡܪܘܕ ܙܒܢ ܨܡܕܐ ܠܡܫܪܝܬܐ ܩܝܛܝܬܐ، ܩܪܐ ܠܗ ܒܘܕܩܐ ܕܐܗܐ ܕܐܠܬܚ ܓܘ ܚܕ ܡܢ ܣܦܪܙܒܢ̈ܐ، ܟܡܐ ܒܬ ܦܪܥ ܛܝܡܐ ܕܨܡܕܐ. ܐܢ ܐܝܬܠܢ ܛܝܡܐ ܫܘܐ 30000 ܕܝܢܪ̈ܐ. ܐܝܬܠܘܟ ܒܘܨܪܐ ܫܘܐ 30%. ܚܕ ܦܪܨܘܦܐ ܒܥܐ ܙܒܢ ܨܡܕܐ، ܒܥܐ ܙܒܢ ܚܕ ܨܡܕܐ. ܛܝܡܐ ܕܝܗ ܝܠܗ 30,000، ܒܣ ܐܝܬ ܒܘܨܪܐ ܐܠܗ 30%. ܝܥܢܝ ܟܠ 100، 30 ܒܐܙܠܝ ܡܢ ܕܝܗ، ܟܠ 100، 30. ܕܐܟܝ ܒܫܪܚ ܠܗ ܗܕܟܐ ܫܘܐܠܐ، ܝܠܘܦܢ ܚܒܝܒܐ، ܕܐܟܝ ܒܫܪܚ ܗܕܟܐ ܫܘܐܠܐ؟ ܐܡܪܚ 30 ܒܝܬ 30% ܡܫܚܠܦܚ ܠܗ، ܡܫܚܠܦܚ ܠܗ ܠܐܡܝܬܐ. 30% ܒܚܡܘܬܐ ܐܡܝܬܐ ܡܫܚܠܦܚ ܠܗ ܠܡܢܝܢ̈ܐ ܥܣܝܪ̈ܝܐ. ܡܢܝܢ̈ܐ ܥܣܝܪ̈ܝܐ. ܦܝܫܐ 30%. ܘܕܠܐ ܢܫܘܬܘܢ 30% ܝܐ ܡܨܚ ܟܬܒܚ، ܠܐ ܟܬܒܚ ܠܗ صفر، ܦܝܫܐ ܬܠܬܐ. ܫܘܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܘܬܠܬܐ ܒܬܠܬܐ، ܬܫܥܐ. ܓܘ ܥܘܦܦܐ ܕܡܢܝܢ̈ܐ ܥܣܝܪ̈ܝܐ، ܝܠܘܦܢ ܚܒܝܒܐ، ܦܪܘܫܐ ܫܩܠܚ ܠܗ، ܦܝܫܐ ܬܠܬܐ. ܦܪܘܫܐ ܫܩܠܚ ܠܗ، ܦܝܫܐ ܬܠܬܐ. ܒܣ ܒܬܪ ܦܪܩܠܢ ܡܢ ܥܘܦܦܐ، ܠܐܟܐ ܐܝܬܠܢ ܐܘܐ ܦܪܘܫܐ لازم ܕܥܪ ܫܘܦܐ ܕܝܗ. ܕܥܪ ܫܘܦܐ ܕܝܗ. ܡܢܚ ܚܕ، ܐܦ ܠܐܟܐ ܡܢܚ ܚܕ، ܦܝܫܠܗ 9,000. ܕܝܗ 9,000 ܕܝܢܪ̈ܐ. ܐܝܐ ܝܠܗ ܒܘܨܪܐ. ܝܥܢܝ ܡܢ ܕܐܢ 30,000، 9,000 ܒܨܠܝ ܡܢ ܛܝܡܐ ܕܐܗܐ ܨܡܕܐ. ܡܘ ܒܥܒܕܚ؟ ܒܐܡܪܚ 30,000 ܒܨܪ 9,000 ܫܘܐ 21,000 ܛܝܡܐ ܕܝܢܪ̈ܐ، ܛܝܡܐ ܫܘܠܡܝܐ. ܐܘܐ ܛܝܡܐ ܫܘܠܡܝܐ ܕܐܗܐ ܨܡܕܐ ܦܐܫ 21,000 ܕܝܢܪ̈ܐ ܛܝܡܐ ܫܘܠܡܝܐ. ܐܝܐ ܡܘܕܝ ܝܠܗ؟ ܒܬܪ ܡܒܨܪܬܐ. ܛܝܡܐ ܕܝܗ ܝܗܘܐ 30، ܒܘܨܪܐ ܝܗܘܐ 30%، ܛܝܡܐ ܕܝܗ ܫܘܠܡܝܐ ܦܐܫ 21,000. ܐܝܬܠܢ ܚܕ ܫܘܐܠܐ ܐܚܪܢܐ ܓܘ ܕܘܪܫܐ ܡܨܘܒܐ، ܐܫܟܚ ܛܝܡܐ ܫܘܠܡܝܐ. 8,000 ܕܝܢܪ̈ܐ. ܒܘܨܪܐ 25%. ܠܐܟܐ ܐܝܬܠܢ 8,000 ܕܝܢܪ̈ܐ، ܒܘܨܪܐ ܝܠܗ 25. ܝܥܢܝ ܐܢܐ ܚܫܠܝ ܙܒܢܝ ܚܕ ܡܢܕܝ ܡܢ ܚܕ ܫܘܩܐ، ܐܡܝܪܗ ܩܐܠܝ ܝܠܗ ܒ80,000، ܒܣ ܐܝܬ ܒܘܨܪܐ ܐܠܗ ܕܝܗ 25، لازم ܝܕܥܢ ܐܝܐ ܒܘܨܪܐ ܟܡܐ ܝܠܗ، ܟܡܐ ܦܝܫܐ. ܒܐܡܪܢ 8,000 ܒܝܬ 25 ܡܫܚܠܦܢܐ ܠܡܢܝܢܐ ܥܣܝܪܝܐ، ܘܒܥܒܕܢ ܒܝܬ ܚܕ ܨܝܦܪ ܬܪܝ ܬܠܬܐ ܐܪܒܥܐ، ܐܪܒܥܐ، ܬܡܢܝܐ ܒܝܬ ܚܡܫܐ 40، ܨܝܦܪ ܐܪܒܥܐ ܒܐܝܕܐ، ܬܡܢܝܐ ܒܬܪܝ 16 ܘܐܪܒܥܐ، 20. ܒܬܪ ܥܒܕ ܠܢ ܥܘܦܦܐ، ܦܪܘܫܐ ܡܕܪܚ ܠܗ ܫܘܦܐ ܕܝܗ. ܠܐܟܐ ܐܝܬܠܢ ܚܕ ܬܪܝ، ܚܕ ܬܪܝ. ܠܐܟܐ ܐܝܬܠܢ 20، 20 ܐܠܦ̈ܐ. ܐܘܐ ܝܠܗ ܛܝܡܐ ܕܒܘܨܪܐ، ܛܝܡܐ ܕܒܘܨܪܐ ܕܝܗ. ܐܝܬܠܢ 80 ܒܨܪ 20، 80 ܐܠܦ̈ܐ ܝܐܙܠܝ 20 ܐܠܦ̈ܐ ܦܝܫܝ ܠܢ 60 ܐܠܦ̈ܐ ܕܝܢܪ̈ܐ. ܐܘܐ ܛܝܡܐ ܫܘܠܡܝܐ. ܝܠܘܦܢ ܚܒܝܒ̈ܐ، ܐܝܬܠܢ ܡܕܥܬܐ، ܡܕܥܬܐ ܐܝܬܠܢ ܐܝܟ ܕܐܡܝܪܢ ܝܠܗ ܡܙܝܕܬܐ. ܐܝܬܠܢ 44 ܐܠܦ̈ܐ ܕܝܢܪ̈ܐ، ܘܐܝܬܠܢ 5%. 5%. ܗܪ ܡܦܠܚܚ نفس ܕܐܘܪܚܐ ܝܠܘܦܢ ܚܒܝܒ̈ܐ، ܗܪ ܡܦܠܚܚ نفس ܕܐܘܪܚܐ. 44 ܐܠܦ̈ܐ ܒܝܬ 5%، ܒܥܒܕܚ ܠܗ 5%، ܒܥܒܕܚ ܒܝܬ 0، 0، 0 ܨܠܐ، 4 ܒܝܬ 5، 20، ܬܪܝ ܒܐܝܕܐ، 4 ܒܝܬ 5، 22، 22. ܡܕܪܚ ܠܗ ܦܪܘܫܐ ܒܫܘܦܐ ܕܝܗ، ܚܕ، ܬܪܝ، ܚܕ، ܬܪܝ. ܛܝܡܐ ܕܡܕܥܬܐ ܗܘܐ ܠܗ 2200. ܐܝܐ 2200 ܓܘ ܡܕܥܬܐ ܠܐ ܥܒܕܚ ܠܗ ܒܘܨܪܐ، ܡܙܝܘܕܐ ܡܙܝܕܚ ܠܗ. ܡܙܝܘܕܐ ܡܙܝܕܚ ܠܗ. ܝܥܢܝ ܦܝܫܐ 44 ܐܠܦ̈ܐ ܝܬܝܪ 2200، 0، 0، 2، 6، 4، ܝܥܢܝ ܦܝܫܐ ܠܢ 46200 ܕܝܢܪ̈ܐ ܛܝܡܐ ܫܘܠܡܝܐ. ܘܗܠ ܐܟܐ ܝܠܘܦܢ ܚܒܝܒ̈ܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ. ܗܘܝܬܘܢ ܒܣܝܡ̈ܐ ܪܒܐ.